መርሐበኩም ሕሳብ መተቅብላትና። በኪት በዓል ፋዘጋ እግል ኩሉ እት ቀበት ዐድ ወካርጅ ለነብር ሸዕብ ኤረትርያ ምስል ቅዋት ድፍዑ እንዴ እምብል እግል ዮም ዱሉይ ለህለ አክባር። ከአሰልፍ ለዐበይ ርእስ አክባር። ብፁዕ ወቅዱስ አቡነ ዲዮስቆሮስ ራብዓይ ፓትርያርክ ኦርቶዶክስ ተዋህዶ ቤተ ክርስቲያን ኤረትርያ መናሰበት በዓል ቅዱስ ዮሐንስ ወዓዛ አስምዐው። መናሰበት በዓል ቅዱስ ዮሐንስ መዓወነት እዳረት አቅሊም ምግብ ውዛረት ዕላው ወምዴርየት ሰምበል በራምጅ ዔፍ ዓዳት ቀደመ። ኮንፌደራልየት ሸቃለ ኤረትርያ ወመሓበር ሄበት ሽቅል ኤረትርያ ለትነዘመ ናይ ሕበር እትፋቅያት ለረከዘ መሕበር ጎማት ሰርገለ። እግል ረህየት ወሰላም ሸዕቦም ቤዛ ናይ ለሐልፎ ዓይላት ሹሀዳ እግል ራዕዮት መዓወናት እግል ሊዚድ መትፋቀዲ ትቀደመ። መርሐብ ክብዲ ተፋሲል አክባር። ብፁዕ ቅዱስ አቡነ ዲዮስቆሮስ ራብዓይ ፓትርያርክ ኦርቶዶክስ ተዋህዶ ቤተ ክርስቲያን ኤረትርያ መናሰበት በዓል ቅዱስ ዮሐንስ እግል ሸዕብ ኤረትርያ ወዓዛ አስምዐው። አሰናይ ምን ዘበን ማቴዎስ እት ዘበን ማሪቆስ አብጽሐነ ለቤለው ብፁዕ ቅዱስ አቡነ ዲዮስቆሮስ ልእከቶም ሰነት ሰላም ወመስኩበት እግል ትግባእ እግልና እት ልተምኖ እግል እሊ ሕሹም በዓል ምስል ሕጉዛም ወጉድዓም መዋጥኒን ለለብና ምስል እንዴ ንትሓወል እግል ነዓይዱ ትፋነው። ብፁዕ ቅዱስ አቡነ ዲዮስቆሮስ ራብዓይ ፓትርያርክ ኦርቶዶክስ ተዋህዶ ቤተ ክርስቲያን ኤረትርያ እግል ታሪካይ ምጽአት በዓል ቅዱስ ዮሐንስ ለከስስ ተውዴሕ ፋይሕ ሐቆ ለሀበው እት ቀበት ዐድ ወካርጅ ለነብር ሸዕብ ኤረትርያ ወእግለት ዐማር ወብናእ ፍሩራም ለህለው አንፋር ቅዋት ድፋዕ ሐበን ወስሙድ እግል ለሀቦም እብ ሕማም ልትዐዘቡ ለህለው መዋጥኒን ህዬ ዓፍየት እግል ልርከቦ ንየቶም ሰኔት ሸርሐው። መናሰበት በዓል ቅዱስ ዮሐንስ እብ መዓወነት እዳረት አቅሊም ምግብ ውዛረት እዕላም ወምዴርየት ሰምበል በራምጅ ዓዳት ቀደመ። እተ ሰምበል ለገብአ እብ ክርን ገቢል ወቴሌቪዝዮን ኤረትርያ ሙባሽር ለትቀደመ በራምጅ ሓክም አቅሊም ምግብ አሰይድ ካሕሳይ ገብረሂወት ለልትረከብ እቶም ሰብ ስልጣት ሕኩመት ወጀብሀት ስካን ምዴርየት ሰምበል ወዐዙመት ለገብአት እግሎም ጋሻ ለሓድረው እት ህለው እብ ለትፈናተ ሐልየት ናይር ዐለ። መስኡለት እዳረት ደዋይሕ ሰምበል አሰይዳ ስቶም ሰይድ እተ አስመዐታ ከሊመት፣ እት ዐድ ወካርጅ ለነብር ሸዕብ ኤረትርያ ወአንፋር ቅዋት ድፍዑ አሰናይ እትሊ ሕሹም በዓል አብጽሐኩም ሐቆለ ትቤ። ዓያድ ደያናትና ተአምርተ ስን ወሐሸሞት ክምቱ እንዴ አሸረት፣ እሊ ሰዋልፍ እሊ እተ ምጽእ አግማም እግል ልሕለፍ ዶር ኩሉ መዋጥን እግል ሊዚድ አትፋቀደት። ለበርናምጅ እብ ፍርቀት ዓዳት ሰሊና ናይር ዐለ። እብ ኮንፌደራልየት ሸቃለ ኤረትርያ ወመሓበር ሄበት ሽቁል ኤረትርያ ለትነዘመት ናይ ሕበር እትፋቅያት ዐመል ወህድግ እጅትማዕያት ለረከዘ መሕበር ጎማት እት ዮም 9 ወ10 ሰብተምበር እት ቃዐት ኮንፌደራልየት ሸቃለ ኤረትርያ ሰርገለ። እት መክሰቲ ናይላ ምን እድንያይት መነዘመት ዐመል ለመጽአው ምኤምረት ለገብአ እብ አንፋር ኮንፌደራልየት ሸቃለ ኤረትርያ፣ መሕበር ሄበት ሽቁል ኤረትርያ ወዐዙመት ለውዛራት ዐመል ወደማነት እጅትማዕያት ለሻርከው እቱ መሕበር ጎማት፣ ሰክሬተር ኮንፌደራልየት ሸቃለ ኤረትርያ አሰይድ ጸጋይ መጎስ እተ አስመዐያ ከሊመት፣ ቀደም እለ ለትፈናተ ስርጉል መሕበር ጎማት ክም ገብአ ትሸሬሕ፣ እግል ክልኢቱ ለጀሃት በህለት ኮንፌደራልየት ሸቃለ ኤረትርያ ወመሕበር ሄበት ሽቁል ኤረትርያ ለሻርከው እቱ መሕበር ጎማት እግል ልግበእ ላኪን፣ እሊ ናይ ሰልፍ መረት ክም ቱ ወድሐ። አሰይድ ጸጋይ እንዴ አትለ፣ ለመሕበር ጎማት እት አደቀቦት ዕላቃት ክልኢቱ ለጀሃት ተረት ዛይደት እግል ተህሌ እግሉ ለቡ ተንየት ሰኔት ሸርሐ። ርኢስ መሕበር ሄበት ሽቁል ኤረትርያ አሰይድ የማነ ተስፋይ እብ ተረቱ፣ ናይ ሕበር እትፋቅያት ሸቃለ ወሄበት ሽቁል እት ኤረትርያ ሐዲስ ክምሰል ኢኮን ምናተ፣ ምስል ቴለል እቅትሳድ ወተሽኪል እጅትማዕያት ለልትባደል ምን ገብአ ጅህድ ትሉሉይ እት ገብእ ናይ ሕበር መሳልሕ ለለአደምኖ እቡ አፍካር ለልትባደሎ እቱ አርደት አጥፍሖት አህምየቱ ዛይደት ክም ተ ወድሐ። እት አልቃሂረ ምነ ልትረከብ እድንያይ መክተብ ቃኑን ዐመል ለመጽአው ምኤምረት ሚስተር መሐመድ ጥራቤልሲ ወኤሪክ ኦችሴሊን እብ ተረቶም፣ እት ኤረትርያ ክእኒ መስል መሕበር ጎማት ሰርገሎት ቀደም ሐምስ ሰነት ክም አንበተው እት ሸርሖ፣ ሀደፉ እት ፍንጌ ሸቃለ ወሄበት ሽቁል ዕላቀት ርድት እግል ትትከለቅ ክምቱ ወናይ ሽቁል መሰዳዳይ እግል ልጠወር ወልዕበ ዱልያም ክምቶም ሸርሐው። እግል ረህየት ወሰላም ሸዕቦም ቤዘ ናይ ለሐልፈው ዓይላት ሹሀዳ እግል ራዕዮት ወባልዮት እት ለገብእ ህላ ጸገም፣ ምጅተማዕ እብ ብሕተ ወሕበር ወዲ ለህላ ሰዳይት ዝያድ እግል አደቀቡ መስኡል ፈርዕ ውዛረት ዐመል ወደማነት እጅትማዕየት አቅሊም ዐንሰበ አሰይድ ግርማይ ቦክረጼን አትፋቀደ። አሰይድ ግርማይ እንዴ አትለ፣ ሕኩመት ዓይላት ሹሀዳ እት መናበረቶም እግል ኢልትገድዖ እብ ርቱብ ለትወድያ ሰዳይት ክምሰልሁመ እት ቀበት ዐድ ወካርጅ ለነብር ሸዐብ እብ ማል ወነሐር ለወድዩ መዓወናት ተአምርተ ናይለ ሕኩመት ወሸዕብ ኤርትርያ እት ሹሀዳ ዓይለቶም ለቦም ተ ሕሽመት ወረሐመት ክምሰልቱ እንዴ ወድሐ፣ እት መስተቅበል እበ ለትነዘመ ሸክል እግል ልተላሌ ክምሰል ወጅብ አፍሀመ። እት አቅሊም እታ ሳልፋይ ሰር ሰነት ናይላ ሰነት ጎና እለ ሕኩመት እግል ዝያድ 12,000 ዓይላት ሹሀዳ ዝያድ 20 ሚልዮን ናቅፋ ሰዳይት ደፍዕ እት ህሌት፣ እት ካርጅ ምና ነብሮ ሕሱራም መዋጥኒን እግል 135 ዓይላት ሹሀዳ ምነ ትለአካ ዝያድ 1 ሚልዮን ናቅፋ ህዬ፣ እስክ እለ ገርዘ ናይለ 79 ዓይላት ክምሰል ደፍዐ ለተርፈ ህዬ ልትከደም እግሉ ክምሰል ህለ እት ለሐብር፣ ዓይላት ሹሀዳ ሐዞቶም እግል ልንስኦ እስክ ከረን እግል ሊጊሶ ለዐለ ህላክ እግል ሀወኖት እበ ፈግራ በርናምጅ አንፋር ለፈርዕ እስክ መዳይን ሐጋዝ እለ በርዕድ ሐመልማሎ ክምሰልሁመ እት ብዕድ ድዋራት እተ ለተሐረኮ ዳፍዖ ክምሰል ህለ ወድሐ። እሊ ክእነ እት እንቱ፣ ሕኩመት እምበለ እግል ዓይላት ሹሀዳ ለትወድዩ ሰዳይት እንዴ ሸቀው መናብረቶም ጀላብ እግል ለአጥፍሖ እተ ሳልፋይ ስስ ወርሕ ናይ ሰነት 2013 እብ 1.5 ሚልዮን ናቅፋ 66 ዓይላት ሹሀዳ እብ ንዋይ ክምሰል አትሐደረ፣ ሬፍዐት ለአለቦም ሰማን የታይም ህዬ እት መዲነት ከረን እት ለህለ ሐሽም መዕያ እንዴ ትከምከመው ልትራዐው ክምሰል ህለው አፍሀመ። ጋይሳም መተቅብላትና እግለ መታብዐትኩም ተሐምድ። ናይ ዮም አክባር እትለ ታም ሀለ ወእብ ድግማን በኪት በዓል።